Ow. फोन मरो वादे खराब है कुछ नहीं गाइस गाइस अबे मु आसे के ड्यूट देखो तो चाट आ पियो छी बहुत मुंडा पूरा आ कर बिंधी फटेलन से पेटी चा पी दे ता पर कोन कोन रोसे करो पर ड्यूट रासला पर एकदम मस्त मु तेई खाई के मते रोसे करो तो मम्मा सो ଷ୍ଟାଇନ୍ ମାରିବାଟା ଗଲା ସବୁ ରହିକି ଏଇ ଲୋ ପଇସା ଏଠି କାହାର ପଡ଼ିଛି ପଇସା କେତେ ହେଇଛି ଦେଖୁଛୁ ପଇସା ପଡ଼ିଛି ଏଟା କାହା ପଇସା ଘରେ ତ ପଇସା ପାଇଛି ତତେ ଆଉ ଘରେ ମୁଁ ପଇସା ପାଇବି ପଇସା ପାଇଲି ପଇସା ନା ଉଠୁଣୁ ପାଣି କି ଗୀତ ସେଇଟା ପାହାଣୀ ଗୀତ ରାଗିଛୁ କି ସେଠି ନା ଯା ତ ମୁଁ କରିଯାଇଥିଲି ତୁ ଆସି ପିଇଗଲୁ ଗାଇସ୍ ଥକି ଯାଇଛି ମୁଁ ହେଲୋ।